ແລະ ຫຼາຍໆຢ່າງ ເຮົາຄວນສຶກສາຕົວເອງ. ບໍ່ມີອີ່ຫຍັງຊິເລີດປະເສີດເທົ່າກັນ ການສຶກສາຕົວເອງ. ທຳມະນີ້ຄືອັນສູງສຸດ ຫຼື ການສຶກສາອັນສູງສຸດ ຄືການສຶກສາຕົວເອງ. ເມື່ອສຶກສາຕົວເອງແລ້ວ ຈະພົ້ນຈາກຄວາມເປັນຕົວເອງ ຈັກບໍ່ລະ? ນັ້ນແຫຼະ ເປັນທຳມະດາ. ຈື່ໄວ້ໂລດ ບຸກຄົນທີ່ໄມ່ຖືກນິນທາໄມ່ມີໃນໂລກ. ນີ້ຄືເປັນຂອງປະດັບໂລກ ປະດັບໃຈສັດ. ບຸກຄົນທີ່ໄມ່ນິນທາຜູ້ອື່ນກໍໄມ່ມີໃນໂລກເໝືອນກັນ. ເນ່ຍ ເຈົ້າຂອງເອງຄືເກົ່ານັ້ນລະ ຫຍັງກໍດີ. ການດູຖູກ ໂດນກັ່ນແກ້ງນະ ທຳໃຫ້ເຮົາແຂງແກຮ່ງເດີ້. ການດູຖູກເຮັດໃຫ້ຄົນແຂງແກຮ່ງ. ຄຳສັນລະເສີນທຳໃຫ້ຄົນອ່ອນແອ. ຈື່ໄວ້ ບໍ່ແມ່ນຊິໄດ້ກຳລັງໃຈຕະຫຼອດ ຈັກບໍ່ລະ? ຄວາມເຂັ້ມແຂງຕ້ອງສ້າງຂຶ້ນມາດ້ວຍຕົນເອງ. ຄົນທີ່ບໍ່ເຄີຍນິນທາໃຜບໍ່ມີ ແລະ ຄົນທີ່ບໍ່ຖືກນິນທາກໍບໍ່ມີຄືກັນ ຈັກບໍ່ລະ? ຈັ່ງຊັ້ນລະ ທຸກສິ່ງຢ່າງຢູ່ທີ່ຕົວເຮົາເດີ້ ບໍ່ໄດ້ຢູ່ທີ່ຕົວຜູ້ອື່ນດອກ. ເຖິງບອກວ່າຄວາມສະຫງົບນະຄືບຸນນະ ເພິ່ນເອົາໃຫ້ເຮົາບໍ່ໄດ້ດອກ ເພິ່ນມີແຕ່ແນະເຮົາເອງ. ວັດຖຸສິ່ງຂອງໃຫ້ກັນໄດ້ ແຕ່ວ່າຄວາມບໍລິສຸດແຫ່ງໃຈໃຫ້ກັນບໍ່ໄດ້ ບໍ່ມີຜູ້ໃດເຮັດໃຫ້ໃຜໄດ້. ຈັ່ງເຮົາເກີດມາເອົາເອງ ບໍ່ແມ່ນພໍ່ແມ່ເຮັດໃຫ້ເກີດ. ຟັງດີໆ ຄວາມຢາກຂອງເຈົ້າຂອງເອງເດ້. ຄືວ່າພໍ່ແມ່ລ້ຽງໄດ້ແຕ່ກາຍນັ້ນແຫຼະ ແຕ່ວ່າໃຈລ້ຽງເຂົາບໍ່ໄດ້. ອັນນັ້ນແຫຼະ ຕັນຫາໃຜຕັນຫາມັນ ຄວາມຢາກໃຜຄວາມຢາກມັນ. ມີການສົມຮູ້ຮ່ວມຄິດໃນການກະທຳ ຈິດເຈດຕະນາກໍ່ເກີດອາລົມຮ່ວມກັນ ຈຶ່ງມາເກີດເປັນພໍ່ເປັນແມ່ ເປັນຜົວເປັນເມຍ ເປັນບິດາມານດາ ເປັນນ້ອງຊາຍນ້ອງຍິງນ້ອງສາວກໍວ່າໄປ. ແຕ່ສຸດທ້າຍແລ້ວ ພີ່ຊາຍນ້ອງສາວນ້ອງຍິງໃນຕະກູນດຽວກັນ ຂ້າກັນເອງ ເພາະແກ່ງແຍ່ງແກ່ງຊິງສົມບັດຢູ່ໃນນີ້. ນັ້ນແຫຼະ ຢ່າລືມວ່າເຮົາມາເກີດເອງດ້ວຍຄວາມຢາກຂອງເຮົາເອງ ບໍ່ມີຜູ້ໃດເຮັດໃຫ້ເຮົາເກີດ. ທີ່ມາເກີດຮ່ວມກັນນັ້ນແຫຼະ ເຮົາມີກຳເປັນເຜົ່າພັນ ແປວ່າຈັ່ງຊີ້. ເຮົາມີກຳເປັນທາຍາດ ແປວ່າຈັ່ງຊີ້ລະ. ທຳອັນໃດໄວ້ ຈະຕ້ອງຮັບຜົນນັ້ນໆສືບໄປ. ລວມຫົວກັນໂກງທີ່ດິນຜູ້ອື່ນ ເຂົ້າໃຈບໍ່? ນີ້ຍົກຕົວຢ່າງໜຶ່ງ ມີຕັ້ງແຕ່ກີ້ອາດຈະບໍ່ທັນໄດ້ເປັນອີ່ຫຍັງກັນ ອາດຈະເປັນໝູ່ພວກກັນຢູ່ ໝູ່ມິດສະຫາຍກັນຢູ່ ແລ້ວກໍມາລວມກັນໂກງທີ່ດິນຜູ້ອື່ນໄດ້ ໂກງທີ່ດິນຜູ້ອື່ນໄດ້ ແລ້ວແບ່ງແຍກກັນໄປ. ຊາດໃໝ່ມາ ມາເກີດເປັນພໍ່ເປັນແມ່ ເປັນຜົວເປັນເມຍ ເປັນລູກເປັນເຕົ້າເຊິ່ງກັນແລະກັນ. ເກີດມາແລ້ວປຶບ ມາແຍ່ງທີ່ດິນກັນເອງ ເຂົ້າໃຈບໍ່ນີ້? ນີ້ແຫຼະການໃຫ້ຜົນຂອງກຳໜ້າກົວຂະໜາດໃດ ເຮົາບໍ່ຮູ້ເລີຍ. ແລ້ວເຮົາຊິໄປໂທດແຕ່ຜູ້ອື່ນວ່າຜູ້ນັ້ນບໍ່ດີ ຜູ້ນີ້ບໍ່ດີ ມາແຍ່ງທີ່ດິນຜູ້ອື່ນເລີຍ ສູນີ້ແຍ່ງຊິງທີ່ດິນເຂົາ ຈັ່ງຊັ້ນຈັ່ງຊີ້. ຕົວເອງທຳເອງມາກ່ອນ. ນີ້ແຫຼະວ່າສະຫຼົດສັງເວດໃຈຕົວເອງໄວ້ໝັ້ນ. ຄົນທີ່ໂກງແຜ່ນດິນ ແລ້ວຄົນທີ່ໂກງແຜ່ນດິນກັນແທ້ໆ ກໍພີ່ນ້ອງກັນນັ້ນແຫຼະ ເພາະວ່າມັນເຄີຍທຳມາກ່ອນ ເຄີຍຮ່ວມກັນການກະທຳກັນ ແລ້ວກໍແບ່ງແຍກກັນຈັ່ງຊັ້ນຊີ້ ແລ້ວມັນຊິມີຄວາມເລິກໆບໍ່ພໍໃຈກັນໄວ້ທາງໃນເດ້ ທັງບໍ່ປາກ ຢາກວ່າລະ ທັງບໍ່ເວົ້າ. ລົງນະລົກໄປແລ້ວກໍເກີດຂຶ້ນມາເປັນຄົນ ແລ້ວກໍມາທີ່ດິນໄດ້ທີ່ດິນອັນນີ້ ສຸດທ້າຍແລ້ວໃນພີ່ນ້ອງກັນນະ ພີ່ນ້ອງຄານຕາມກັນມາໃນພໍ່ໃນແມ່ດຽວກັນນັ້ນແຫຼະ. ຜູ້ໃດເປັນຫົວໂຈກກໍພໍ່ກັບແມ່ນັ້ນແຫຼະ. ສູເອົາຈັ່ງຊີ້ບໍ່ເຮົາ ຕັ້ງກີ້ບໍ່ທັນໄດ້ເປັນພໍ່ແມ່ກັນ. ເອົາຈັ່ງຊັ້ນນະ ວາງແຜນກັນ ກັ່ນແກ້ງໃສ່ຮ້າຍ ໄລ່ເຂົາໜີ ຫຼືວິທີໃດກໍໄດ້ ທີ່ໄດ້ແຜ່ນດິນອັນນັ້ນມາ ແລ້ວກໍລວມກັນ ແລ້ວແບ່ງປັນກັນ. ໃນການແບ່ງກັນ ມີຄວາມພໍໃຈ ແລະບໍ່ພໍໃຈໃນຫັ້ນແຫຼະ. ຜູ້ໄດ້ຫຼາຍກໍພໍໃຈ ຜູ້ໄດ້ໜ້ອຍບໍ່ພໍໃຈ. ກັບເກີດມາຊາດນີ້ເນຍ ຢ່າລືມວ່າເປັນແສນໆກັບ ຫຼືແມ້ກະທັ່ງເປັນອະສົງໄຂ ກຳນັ້ນຍັງມາໃຫ້ຜົນເດີ້. ເປັນຕາໜ່າຍບໍ່? ນີ້ແຫຼະ ຖ້າເຮົາເຂົ້າໃຈກຳເນີດສີ່ ຄະຕິຫ້າ ຫຼືການໃຫ້ຜົນຂອງກຳນີ້ ມັນໜ້າສະຫຼົດສັງເວດເດ້. ເປັນອະສົງໄຂຍັງໃຫ້ ພາສາຫຍັງ ພາສາຊາດທີ່ແລ້ວ ພາສາເມື່ອວານນີ້ ເນຍ ເປັນອະສົງໄຂຍັງໃຫ້ຜົນ. ນັ້ນແຫຼະ ພວກເຮົາສົມຄວນສຶກສາຕົວເອງໃຫ້ມາກຊະ ກັບເຂົ້າມາຢູ່ໃນລົມຫາຍໃຈຕົວເອງໃຫ້ມາກ. ເນຍ ພໍເຂົ້າໃຈບໍ່ລະ? ເປັນຫຍັງພີ່ນ້ອງກັນເກີດຄານຕາມກັນມາ ໃນຍາດເຊື້ອຊາດຕະກູນດຽວກັນ ຄືຂ້າກັນແທ້? ເຈົ້າຂອງນະໄປຫາຊິງເຂົາມາກ່ອນ ບາດນີ້ມາເລີຍມາຂ້າກັນເອງ. ບໍ່ມີຜູ້ໃດຊິໂຫດຫ້ຽມໂຫດຮ້າຍແຍ່ງຊິງຂ້າກັນໄດ້ ທຳພໍ່ແມ່ພີ່ນ້ອງເຈົ້າຂອງເອງດອກ ແມ່ນບໍ່? ທີ່ເຮົາເຫັນຢູ່ດຽວນີ້ ເນຍ ເຮົາຈະ ຫຼືເປັນຕົ້ນເຫດ ແລະ ຜົນກຳທີ່ເວົ້າໃຫ້ຟັງນະ. ນັ້ນແຫຼະ ຖືວ່າການສຶກສາອັນສູງສຸດ ກໍຄືການສຶກສາຕົວເອງເດີ້ ກາຍ ເວທະນາ ຈິດຂອງຕົວເອງ ແລ້ວເຮົາຊິເຫັນທຳ ຄືສິ່ງທັງຫຼາຍທັງປວງ ຄືຄວາມຈິງຂອງທຸກຊີວິດສັບພະສັດ ຄວາມຈິງຂອງຕົວເຮົາເອງ. ຖ້າເຮົາເຫັນເຮົາກ່ອນ ເຮົາກໍເຫັນຜູ້ອື່ນດອກ ບໍ່ຫາແຕ່ໄປຢາກເຫັນເຂົາດອກ ບໍ່ຢາກເຫັນທັງເຫັນ ແຕ່ເຫັນ